तो मु कई सप्ताह रे फोन आनजो ना गोटे आउ भगवान सप्ताह रे आनिनु सप्ताह ओ काटू जी सप्ताह रे फोन आउ सप्ताह रे फोन ओली काटला ना मिछरे तो काटी थांदा कि ओ नो हाय फ्रेंड्स चलतु आज गोटे शुभंग सह गोटे छोट प्रांक करवा सतटा जानिला पर से एमती रागी जीवे जे रागी पूरा पंचम षष्ठ नुह रागी जीवे रागी रागी पूरा लंका है खाली पखाल भात मिसे खाइबा चलतु देखिए आज ब्लॉग शुभ टीए पर आस बस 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 आज को एते सम्मान बस सुन बस बसी सारा ताबे कहली नाଇଁ ହବ ଆଉ ମୁଁ ଚିନ୍ତା କରିଥିଲି କଣ କି ଆଉ ତୋ ପାଇଁ ଗୋଟେ ନୂଆ ଫୋନ ଆଣିବା ତୋ ଫୋନଟା ତ ଖରାପ ହେଇଗଲାଣି ଆଉ ନୂଆ ଫୋନଟା ଆଣିଲେ ତୁ ଟିକେ ବ୍ଲଗ ଫ୍ଲଗ କରନ୍ତୁ ସେଲ୍ଫି ଫେଲ୍ଫି ନିଅନ୍ତୁ କରନ୍ତୁ ନୂଆ ଫୋନ ଆଣିବି ନୁହଁ ଆଉ ଫାଇନାଲି ଆଣିଛି ହେରି ଖାଲି ତୁ ଚଏସ୍ କଲେ ଏଇଟା ତୁ ରଖିବୁ ଆଉ ନହେଲେ ଫେରେଇଦବା ଆଉ ତୋତେ ଆଉ ନେଇକି ଯିବି ତୋର ତ ଖାଲି ମାର୍କେଟ ବୁଲିବାକୁ ମନ ତୁ କୁଆ ଯିବା ଦରକାର ନାହିଁ ଖାଲି ଘରେ ବହ ମୁଁ ତୁ ଆଣିଛି ସେଇଟାକୁ ଗ୍ରହଣ କରେ ଏତେ ସୁନ୍ଦର ମୋବାଇଲ ମୁଁ ଆଣିଛି 16,000 ଟଙ୍କା ଦେଇକି ଆଣିଛି ଟଙ୍କାଟେ ନୁହଁ ଆରେ ହଁ ଦେଖୁନ ଏଠି ଆଣିଛି ଫାଇନାଲି ଶୁଭଙ୍କ ପାଇଁ ଗୋଟେ Realme 6 ଆସିଛି ଯୋଉଥିରେ କି ସେ ଭଲ ଭଲ ସେଲ୍ଫି ବ୍ଲଗ ଆଉ କରିବେ କରିଦେଲି ଫୋନଟା ଦେଇଦେଲି ହେଲା ଆଉ ସେ ବର୍ତ୍ତମାନ ଶୁଭ ବର୍ତ୍ତମାନ ମୋ ଫୋନରେ ଦିଆଯିବ ତାଙ୍କୁ ହଁ ବଢିଆ ମୋବାଇଲଟା ତୋ ପାଇଁ ଆଣିଛି ତୁ ଦେଖିଲେ ପୁରା ଯିବୁ ତାକୁ ଗୁରୁ ଡ୍ରେସ ଯେ ଲୁଗା ଦୋକାନ ଲେଖା ହେଇଛି ତ ମୋବାଇଲ ଆଣିଛ ବୋଲି କହୁଛ ମତେ ନାଇଁ ନାଇଁ ଏଟା ଗୁରୁ ଡ୍ରେସ ସେ क्या ଲେଖା ହେଇଛି କି ଘଟଣାଟା କଣ ହେଲା କି ମୁଁ ମାର୍କେଟ ରୁ ମୋବାଇଲ ଧରି ଯାଉଛି ଆସିଲା ଭିତରେ ନାଇଁ ଆଇଲା ଭିତରେ ବାଟରେ କଣ ହେଲା କି ସାଙ୍ଗମାନେ କହିଲେ ମୋବାଇଲ ନଉଛୁ କି ରେ ମୁଁ କହିଲି ହଁ ନା ନେଇଗଲା ସେ ଦେଖୁ ଦେଖୁ ଜରଟା ହେଲେ କବରରେ ଉଡିଗଲା ତ ମୁଁ ଡ୍ରେସ ଦୋକାନରୁ ଜରଟା ମାଗିକି ଆଣିଛି ଏଇ ମୋବାଇଲ ଏଥିରେ ଭର୍ତ୍ତି କରିକି ଆଣିଛି ଆଉ ତୁ ଏତେ କଥା କହନି ଆଉ ଭଲ ମୋବାଇଲ ଟି ଆଣିଛି Realme 6 ଭଲ 16 MP କ୍ୟାମେରା ଧର ଦେଖ କେମିତି କଣ ଲାଗୁଛି ଆଉ मोबाइल आईफोन था ना आउ तो मोबाइल सप्ताह फोन आंजो आउ कान ती भगवान सप्ताह रे ओ नो तू जानिनु सप्ताह तुझे सप्ताह फोन आउ सप्ताह फोन ओली काटला ना मिछरे तो काटी थांदा भगवान हां आउ Realme 6 एते टंका देकी त मो ପାଇଁ फोन आनछ 1500 टंका मोर धर्म पत्नी देकी आनिबि ना 200 टंका दी धरे देबि ना ओटे कीपैड फोन रे भगवान एथरे मोरे जी करी फोटो केते कोन करी ब्लॉग करबी केते कथा हेबी मो दीदी दिन रात कथा फास्ट जानछ ए फोनटा लिपा को फोन करबी पूजा से तो कथा हेबी वीडियो गले दाऊ केते दिन होला देखिन तुम मो फोनटा की झापसा देखाउ तो से थिंगम देख खुशी रे पागल हे गलेनी फोनटा देखि सତରେ मो पे फोन आनछ नाही आउ आनछि ए फोनटा तमे आनछ धइले धइले फोनटा मो नुवा फोन आइछि मो विश्वास करबानी हे भगवान गपदा सा गपदा पदा नुवा फोन बा एते खुशी रे मुछाई गला नाही फोन अछि मो स्वप्न देखि एई भीतर मो फोन लागियोनी जोरे ताको तमे मो फोन नेकी रील्स करनी एटा मो पे आइछि खाली मो करबी हां रील्स कर मोर एते दिन स्वप्न तमे पूर्ण करदला मो पई फोन Realme 6 देखन सांग माने मोर नुवा फोन Realme 6 देखन सांग माने मोर नुवा फोन आसी फाइनली फोनटा आसी गला Realme 6 देखि दियनु भल्ले देखि दियनु आ मो बहुत खुशी अछि खुशी होबनी पुनी फोन आइछि आ चलो तो एबे हमें फोन टा खोली के देखिया केमती को अछि फोन टा भलो अछि कि नै
ଖୋଲି ପକା ନୂଆ ଫୋନ ଆଇଛି ପୁରା 16,000 ଟଙ୍କା ଦେଇକି ଆଣିଛି କମ ଟଙ୍କାରେ ଗୋଟେ ନୁହଁ। ରୁହ ପାଟି କରୁନୁ ଖୋଲୁନି ଖୋଲ ଦେଖି ଖୋଲେ ଦେଖି ଦେଖାଯାଉ କଣ ହଉଛି। ସାଙ୍ଗମାନେ ଦେଖନ୍ତୁ ସତରେ ନୂଆ ଫୋନ ଆସି ଯାଇଛି। ସମସ୍ତଙ୍କୁ ଦେଖେଇ ଦିଅ ସମସ୍ତଙ୍କୁ। ଚାଲନ୍ତୁ ଆମେ ଏବେ ଫୋନ ଟି ଦେଖିବା। ଦେଖନ୍ତୁ ସାଙ୍ଗମାନେ ଫାଇନାଲି ମୋର ଫୋନ ଆସିଗଲା Realme 6। ଆଉ ଚାଲନ୍ତୁ ଏବେ ଆମେ ତାକୁ ଖୋଲିକି ଦେଖିବା। ଦେଖ ଏଇ ଫୋନ ରେ ମୁଁ କେତେ ଭିडिଓ କରିବି ରିଲ୍ସ କରିବି ଆଉ ତମ ମାନଙ୍କୁ ବି ସବୁ ସେୟାର କରିବି। ତମ ମାନେ ବି ସବୁ ଦେଖିବ ହେଲା ଲାଇକ୍ କରିବ। କଣ ଏଥିରେ ଲେଖା ଅଛି Realme ଏଥିରେ ଲେଖା ଅଛି Redmi। ତମେ ମତେ ଠକିଦେଲ କି? ଅନେଇଲ ଦେଖି ଅନା ନା ଭଲରେ ଅନା ଏଇଟା ମୋ ଫୋନ ପରା। ତମେ ମୋ ଫୋନ ପ୍ୟାକିଂ କରିକି ମତେ ଆସିକି କହୁଛ ମୁଁ ତମ ପାଇଁ Realme 6 ଆଣିଛି ବୋଲି। ମିଛ କଥା କହୁଛ। ଯାହା ଡହରା ମୁଁ ତମ ସହିତ ଆଉ କେବେ କଥା ହେବିନି। ମତେ କଥା ମୋର ଛୋଟିଆ ସରପ୍ରାଇଜ। କିଛି ଭଲ ଲାଗିଲାନି ମୁଁ ରାଗିଛି ତମକୁ। ଶୁଭଙ୍କ ରାଗ କେମିତି ଦେଖନ୍ତୁ ଶୁଭଙ୍କର Realme 6 ଏଇଟା ହଉଛି ତାଙ୍କର Realme 6। ସିଏ ଏବେ ଏଥିରେ ନୂଆ ବ୍ଲଗ କରିବେ। ବ୍ଲଗ କରିବେ ସେଲ୍ଫି ନେବେ ସାଙ୍ଗ ପୂଜା ନିକା ସମସ୍ତଙ୍କୁ ଭିଡିଓ କଲ କରିବେ। ଏବେ ନୂଆ ଫୋନ ଆସିଯାଇଛି ଆଉ ସୋ ଥ୍ୟାଙ୍କ ୟୁ। ଆପଣ ମାନେ ଭିଡିଓକୁ ଶେଷ ଯାଏଁ ୱାଚିଂ କରନ୍ତୁ ଦେଖନ୍ତୁ ବହୁତ ମଜା ଆସିବ। ଶୁଭଙ୍କ ରାଗ ତ ଦେଖି ପାରୁଥିବେ ଆଉ ସିଏ ତ ସବୁବେଳେ ଏମିତି ନାଲି ଲଙ୍କା। ଆଉ ଆମ ଚ୍ୟାନେଲକୁ ସବସ୍କ୍ରାଇବ କରନ୍ତୁ ଲାଇକ୍ ଆଣ୍ଡ ସେୟାର କରନ୍ତୁ।